ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་པོ་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་དོན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ཐུགས་གསན་མཛད་དེ་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་འཇུ་ལེ་ཞུ་ཅེས་དང་། ང་དང་དེ་རིང་མདང་ནེ་ཚོགས་པ་མཉམ་མེད་སྒམ་པོ་པའི་གསུང་བ་མཛད་མཁན་ནི་དྭགས་པོ་ཐར་རྒྱན་ནི་ནང་ང་། རྒྱུ་ནི་བདེ་གཤེགས་སྙིང་པོ་སྟེ། རྟེན་ནི་མི་ལུས་རིན་ཆེན་མཆོག། རྐྱེན་ནི་དགེ་བའི་བཤེས་གཉེན་ཡིན། ཐབས་ནི་དེ་ཡི་གདམས་ངག་སྟེ། འགྲོ་ཀུན་རྫོགས་སངས་རྒྱས་ཀྱི་སྐུ། ཕྲིན་ལས་རྟོག་མེད་འགྲོ་དོན་མཛད། གསུང་མཁན་ནང་བཞིན་ནི་ད་སྤྱི་སྡོམ་དྲུག་ཡོད་མཁན་ནི་ནང་ང་ང་དང་ལེའུ་དང་པོ་རྒྱུ་བདེ་བར་གཤེགས་པའི་སྙིང་པོ་ཞུ་མཁན་པོ་ཞུ་གྲུབ་སྟེ། ལེའུ་གཉིས་པ་རྟེན་མི་ལུས་རིན་ཆེན་མཆོག་གསུང་བ་མཛད་མཁན་ནི་ནང་ང་། ད་གཙོ་བོ་ཁ་ཟུག་ང་དང་མི་ལུས་རིན་པོ་ཆེ་ཟེར་མཁན་པོ། ལུས་དལ་འབྱོར་རྣམ་གཉིས་དང་ལྡན་པ། སེམས་དད་པ་རྣམ་གསུམ་དང་ལྡན་མཁན་ཅིག་ཡིན་དགོས་ས་ནོག་ཟེར་ཏེ་གསུངས་ཀྱག། གསུངས་པ་སང་མདང་ང་དང་ལེའུ་གཉིས་པའི་སྡོམ་མི་ནང་ང་། དལ་བ་དང་ནི་འབྱོར་བ་དང་། ཡིད་ཆེས་འདོད་དང་དང་བ་དང་། དང་བ་སྟེ། ལུས་ནི་གཉིས་དང་སེམས་ནི་གསུམ། དོན་ལྔ་ཡིས་ནི་རྟེན་མཆོག་བསྡུས། གསུང་བ་མཛད་དེ། འོ་ད་དེ་བའི་ནང་ནས་ལུས་དལ་འབྱོར་རྣམ་གཉིས་དང་ལྡན་པ། སེམས་དད་པ་རྣམ་གསུམ་དང་ལྡན་པ་ཞིག་ཡིན་དགོས་ས་ནོག་གསུངས་ཀྱག། ད་དེ་ནང་ནས་ང་དང་ལུས་དལ་འབྱོར་རྣམ་གཉིས་དང་ལྡན་པ་ཞུ་མཁན་པོ་ཞུ་གྲུབ་སྟེ། སེམས་དད་པ་རྣམ་གསུམ་མི་གནས་སྐབས་སི་ནང་ང་། སྤྱིར་བཏང་ནས་ང་དང་དད་པ་ཟེར་མཁན་པོ་མ་དགོས་ཤེས་ལ་ཁག་ཆེན་མོ་ཡིན་ནོག་ཟེར་ཏེ་གསུང་བ་མཛད་དེ། ཁ་ཟུག་ང་དང་དག་ས་འཕགས་པ་ཆོས་བཅུའི་མདོའི་ནང་ང་། དད་པ་མེད་པའི་མི་རྣམས་ལ། དཀར་པོའི་ཆོས་རྣམས་མི་སྐྱེ་སྟེ། ས་བོན་མེ་ཡིས་ཚིག་པ་ལས། མྱུ་གུ་སྔོན་པོ་ཇི་བཞིན་ནོ། གསུངས་མཛད་ཀྱག། ད་དེ་ཙོགས་སེ་དད་པ་དགོས་ཟེར་ན། ནི་དད་པ་ག་ཟུག་ཞིག་དགོས་ཤེས་ནོག་ཟེར་ན་མཉམ་པོ་དེ་ཙོགས་དད་པ་བོ་ལ་དེ་ནི་ང་དང་སྣ་ཁ་གསུམ་ཡོད་ཨ་ནོག། ཀ་བོ་མགོ་མ་ཡིད་ཆེས་ཀྱི་དད་པ་ནང་འདོད་པའི་དད་པ་དང་བའི་དད་པ་ཟེར་ཏེ་གསུམ་ཡོད་ཀྱག། དེ་ནང་ནས་ཡིད་ཆེས་ཀྱི་དད་པ་ཞུ་མཁན་པོ་གཙོ་བོ་ང་དང་ལས་རྒྱུ་འབྲས་ལ་ཡིད་ཆེས་རྒྱལ་ལ་ཞིག་ཡོད་མཁན་ནི་ཐོག་ནས་དད་པ་ཡོང་དགོས་ཤེས་གཅིག་དང་། དེ་ནས་ཀ་ཟུག་ང་དང་ཡིན་འབྲས་བུ་བཟང་པོ་ཀ་ཟུག་ང་དང་མཐར་ཐུག་སྟེ་འབྲས་བུ་ཐོབ་དགོས་ཤེས་ཅན་ནི་འདོད་པ་ཡོད་མཁན་ཅིག་ནང་། རགས་ཏེ་དད་པ་སྐྱེ་དགོས་ཤེས་ཅིག་ནང་། ནས་དེ་ཙོགས་སེ་འབྲས་བུ་མཐར་ཐུག་པོ་ལ་ང་དང་བདེན་པའི་ཡོན་ཏན་ནི་རང་བཞིན་ཅན་ཡིན་མཁན་ལ་ང་དང་ཡིན་མ་སེམས་མི་ནང་ནས་སྐྱོན་མ་ནས་མེད་མཁན། སེམས་མི་ནང་ནས་རྣམ་རྟོག་མ་ནས་མེད་མཁན། སེམས་མ་ནས་བཙོག་པོ་མ་ནས་མེད་མཁན་ནི་སེམས་ལགས་མོ་ཞིག་ན་མཉམ་པོ་འབྲེལ་ཡོད་མཁན་ནི་དད་པ་ཞིག་ཡོང་དགོས་ས་ནོག་གསུང་བ་མཛད་དེ། ད་དད་པ་སྣ་ཁ་གསུམ་གསུང་བ་མཛད་ཀྱག། ད་དེའི་སྟེང་ནས་ད་ང་དང་གཙོ་བོ་དང་བའི་དད་པ་ཞུ་མཁན་པོ་ནང་འབྲེལ་ཏེ། དེ་ནི་ཀ་ཟུག་རིན་ཆེན་ཕྲེང་བའི་ནང་ང་། འདུན་དང་ཞེ་སྡང་འཇིགས་པ་དང་། རྨོངས་པས་གང་ཞིག་ཆོས་མི་འདའ། དེ་ནི་དད་པ་ཅན་ཞེས་བྱ། ངེས་པར་ལེགས་པའི་སྣོད་མཆོག་ཡིན། གསུང་བ་མཛད་དེ་འདུག་པ། གསུངས་པ་ས་ནི་ད་དེ་གཙོ་བོ་དེ་ནི་ང་དང་འདུན་པ་ལས་མི་འདའ་བའི་དད་པ། དེ་ན་གཙོ་བོ་དེ་ནི་ང་དང་ཞེ་སྡང་ལས་མི་འདའ་བའི་དད་པ། འཇིགས་པའི་ཆོས་ལས་མི་འདའ་བའི་དད་པ། རྨོངས་པའི་ཆོས་ལས་མི་འདའ་བའི་དད་པ། གསུང་བ་མཛད་དེ་ད། སྣ་ཁ་བཞི་ཙམ་ཞིག་དེ་ནི་ང་དང་ད་དད་པ་ཡོད་ན་དེ་ཟུག་ཞིག་གི་ཐོག་ནས་ད་ང་དང་དད་པ་སྐྱེ་དགོས་ས་ནོག། ད་དེ་ནང་ན་དད་པ་ཚང་ཀ་ཡིན་ནོག་པ། དེ་ནང་ན་དེ་ནི་དང་བའི་དད་པ་ཟེར་མཁན་པོ་དེ་ཟུག་ཞིག་ཡོང་དགོས་ས་ནོག་ཟེར་ཏེ། ད་དོན་དག་པོ་གཙོ་བོ་དེ་ནི་མ་ན་དད་པ་མ་བརྟན་པོ་ཞིག་ཡོང་དགོས་ས་ནོག་ཟེར་ཏེ་གསུང་བ་མཛད་དེ་འདུག་པ། དེ་ཙོགས་སེ་དད་པ་བརྟན་པོ་ཞིག་སྐྱེ་ཅེས་སི་ཕི་ཡ། དེ་ནི་མི་ཞིག་གི་ཟེར་ཏེ་དེ་ན་གཅིག་པོ་ཞིག་གི་དད་པ་བརྟན་པོ་སྐྱེ་ཅེས་ཡིན་ནོག་ཞུ་ན་དེ་བོ་མ་ཁག་པོ་ཡིན་ཀྱག་ཧ་ལ། དྲང་པོ་མ་བཤད་པས། གོ་མ་དེ་ནི་ང་རང་ཙོགས་ཤིག་བསམ་བློ་བཏང་སྟེ་ཁྱེར་ན་ཡང་། མ་གོ་མ་དཔེ་ཆ་མ་ལྟ་སང་སྔན་ལ། དེ་ནི་སངས་རྒྱས་སི་གསུང་བ་མཛད་མཁན་ཡིན་འགྲོ། ཡ་དེ་ན་ཙོགས་དེ་ནི་ང་དང་ནི་ག་ཟུག་གི་དགེ་བའི་ཚིར་ཀ་ཞིག་ཡོད་ནའང་དེ་ཚང་མ་ལ། དེ་ནི་མ་ཅི་ཆོག་ག་བདེན་པ་ཨི་ཚང་མ་ལས་རྒྱུ་འབྲས་ཚང་མ་ཏན་ཏན་ན་ཡོད་དེ་ཡིན་ནོག་བསམ་མཁན་བསམ་བློ་འཁོར་ར་རག་པ་ཡིན་ན་ཡང་དེ་ནི་དེ་བསམ་བློ་བོ་དེ་ཙམ་མ་ནི་རྒྱལ་ལ་ཞིག་བརྟན་པོ་ཞིག་མ་ནི་ཆ་ཐུབ་ཅེས་མ་ཁག་པོ་ཞིག་ཡིན་ཅེས་འདུག་བ། ཡིན་ནའང་ད་ང་དང་བདེན་པའི་སངས་རྒྱས་སི་གསུང་བ་མཛད་མཁན་ནི་གསུང་ཚང་མ་རང་ཡིན་དེ་ནི་བདེན་པའི་ཅིག་མིག་ནས་མཇལ། ཡ་དེ་ན་ཙོགས་དེ་ནི་ང་དང་རྣ་བས་ཐོས། དེ་མ་ཚད་པའི་དེ་ནི་ལག་པས་འཇུས་ཏེ། དེ་ཟུག་གི་ང་དང་ཐག་ཉེ་མོ་འགྱུར་རིན་འགྱུར་རིན་ཆ་ན་མཉམ་པོ། དེ་ནི་དེ་བདེན་པའི་སངས་རྒྱས་སི་གསུང་བ་མཛད་མཁན་ནི་གསུང་ཀུན་ནི་ནང་ང་བསླབ་པ་སློབ་གཉེར་བཅོས་ཏེ་དེ་བའི་ཁ་ནས་དོན་དག་མང་ཉུང་ཅིག་ཧ་གོ་སྟེ། འགྲོ་སྟངས་མང་ཉུང་ཅིག་ཧ་གོ་སྟེ་བདེན་པའི་ཨི་ཟུག་ཞིག་ཡིན་ཅེས་འདུག་བསམ་མཁན་ནི་བསམ་བློ་བོ་སྐྱེ་ན་མཉམ་པོ་དེ་ནི་བདེན་པའི་དེ་ཙམ་ཅིག་ལས་རྒྱུ་འབྲས་ཟེར་མཁན་པོ་ཏན་ཏན་ང་དང་100%ཡོད་མཁན་ཅིག་ནང་། འོ་ད་དེ་ནི་ང་དང་སེམས་མི་རང་བཞིན་ཟེར་མཁན་པོ་སངས་རྒྱས་བདེན་པ་རང་ཡིན་མཁན། ད་དེ་ཟུག་ཞིག་གི་ཚུལ་ལ་དེ་ནི་ཕྱག་དཔེ་མ་མང་པོ་ཞིག་གི་ནང་གསུང་བ་མཛད་མཁན་པོ་ལ་དེ་ནི་ང་དང་བདེན་པའི་སེམས་མི་ནང་ནས་ད་དེ་ཙམ་ཞིག་ཡིད་ཆེས་པོ་མ་ཏན་ཏན་ན་ཁོ་ཡོང་ཆ་ཞིག་འདུག་ཨ། དེ་སོང་པ་སང་ནི་ཏན་ཏན་ན་ང་དང་ཡིད་ཆེས་བརྟན་པོ་ཞིག་ཡོང་དགོས་ཤེས་ཟེར་བས་ཡ། བསླབ་པ་སློབ་གཉེར་ཅིག་བཅོས་ཏེ་མེད་ནི་མ་ཁག་པོ་ཡིན་ཀྱག། དེ་བོ་མ་ནི་མ་བཅོ་ཨ། དེ་ནི་དད་པའི་ཐོག་ནས་ཡིད་ཆེས་བརྟན་པོ་ཞིག། དེ་ནི་དད་པ་ཁོ་རང་ག་ཟུག་ཅིག་ཡིན་ནའང་དེ་བརྟན་པོ་ཞིག་ཡོང་ཆ་ཡིན་ནོག་ཟེར་ན་བརྟན་པོ་ཞིག་ཡོང་ཆ་མ་ཁག་པོ་ཡིན་ཀྱག་ཞུ། འོ་དེ་སྐྱོད་པ་སང་ན་དེ་ནི་ཚང་མའི་སང་ཁག་ཆེ་ཤོས་དད་པ་དང་ང་དང་ད་དད་པ་བརྟན་པོ་ཆ་ཅེས་སི་ཕི་ཡ་དེ་ཟུག་དད་པ་ཞིག་ཡོང་དགོས་ས་ནོག་ཟེར་ཏེ་སྣ་ཁ་བཞི་གསུང་བ་མཛད་མཁན་ནི་ཕི་ཡ་དེ་ནི་ཡོང་ཅེས་ལ་མེད་ཀ་མེད་ད་ང་དང་ཕྱག་དཔེ་ཟེར་དགོས་ཤེས་པོ་མ་ཁག་ཆེན་མོ་ན་མེད་ཆེན་མོ་ཡིན་ཀྱག། འོ་དེ་འོ་དེ་ནི་དང་ཞུས་ཏེ་ད་དེ་རིང་ང་དང་ཨི་ཁ་ནས་དད་པའི་ཕན་ཡོན་ནི་སྐོར་བོ་ཞུ་ཅེས་ནོག། ད་དེ་ལྟར་དད་པ་དེ་དག་ཡོད་ན་ཕན་ཡོན་དཔག་ཏུ་མེད་དེ། ད་ཅི་ནོག་ཟེར་ན་སྔན་ལ་ང་དང་བཤད་ད་མཛད་མཁན་ནི་ཡིད་ཆེས་ཀྱི་དད་པ་ཡིན་འགྲོ། འདོད་པའི་དད་པ་ཡིན་འགྲོ། ཡ་དེ་ནི་ང་དང་དང་བའི་དད་པ་ཡིན་འགྲོ། དེ་ཙོགས་སེ་དད་པ་སྣ་ཁ་གསུམ་པོ་ཡོད་ན་ཞུ་ནོག། དེ་ནི་ཕན་ཡོན་པོ་ཁྱེད་ད་ན་མ་ཧ་ལས་ཤ་ས་ད་མ་ནི་ཕན་ཡོན་ཆེན་མོ་ཡོད་ཀྱག་ཞུ་ནོག། ད་ང་དང་ཨི་ཆོས་སྐུལ་ཚོགས་པ་ཡིན་འགྲོ་ཡ་ཚོགས་པ་ཁག་ཚང་མའི་ནང་མང་པོ་རིག་གི་ང་དང་དྲི་བ་ཡོང་འདུག་བ། ད་ཨི་བོ་ལ་ཕན་ཡོན་ཙམ་ཞིག་ཡོད་ཀྱག་ཟེར་ཏེ་དྲི་བ་ཡོང་འདུག། འོ་ན་ཙོགས་པ་ད་ང་དང་ཕན་ཡོན་ག་ཟུག་ཞིག་ཡོང་ད་ཨི་བསམ་མཁན་ནི་བསམ་བློ་འཁོར་མཁན་ནང་ཡོང་བ་ཤེས་ཅེས་ཟེར་ནོག་ཧ་ལ། ད་དེ་བོ་ལ་ག་ཟུག་གསུང་བ་མཛད་དེ་ཚུལ་དང་ཕན་ཡོན་མ་མང་པོ་ཞིག་ཡོད་ཀྱག། སྐྱེས་བུ་མཆོག་གི་སེམས་སྐྱེ་བ་ཡིན། ད་སྐྱེས་བུ་མཆོག་གི་སེམས་སྐྱེ་བ་ཡིན་གསུངས་ན་མཉམ་པོ་ང་དང་སྐྱེས་བུ་ཞུ་མཁན་པོ་མདང་སྔན་ལ་ཞུ་མཁན་ཙོགས་མ་ནུས་པ་ཡོད་མཁན་ཅིག་ལ་གོ་དགོས་ས་ད། ནུས་པ་ཡོད་མཁན་ཅིག་ལ་གོ་དགོས་པ་ས་ན་ནུས་པ་ཡོད་མཁན་པོ་ལ་ང་དང་ཕེས་ཏེ་ཁྱེར་ན་མཉམ་པོ་དེ་ནི་ག་ཟུག་སྐྱེས་བུ་རབ་འབྲིང་ཐ་ཟེར་ཏེ་སྣ་ཁ་གསུམ་ཡོང་བ་ད། འོ་དེ་ནང་ནས་དེ་ནི་ང་དང་སྐྱེས་བུ་རབ་ཞུ་མཁན་པོ་ཡིན་ཀྱག། ད་ཚང་མའི་སང་ནུས་པ་ཆེ་ཤོས་ཅན་པོ་ཡིན་ཀྱག་ཉེ་རང་ལེ། འོ་ད་སྐྱེས་བུ་མཆོག་ཞུ་ན་མཉམ་པོ་ད་དཔེར་ན་ང་དང་སེམས་ཅན་ཚང་མའི་འགྲོ་དོན་བཅོ་ཐུབ་ཅེས་ཅན་ནི་ང་དང་ནུས་པ་ཡོད་མཁན་པོ་ལ། སེམས་ཅན་ཚང་མའི་འགྲོ་དོན་ནི་བཅོ་ཐུབ་ཅེས་ཅན་ནི་ནུས་པ་ཡོད་མཁན་ནང་མཉམ་པོ་རང་ངི་བསམ་བློ་བཏང་བཟོའང་ཁྱེར་ཏེ་ན་དེ་ཟུག་གི་བསམ་པ་མ་རྒྱ་ཆེན་མོ་བཏང་ཐུབ་མཁན། འོ་དེ་ནི་ང་དང་ལས་བདེ་སྡུག་ཅི་ཞིག་ཡོང་ན་སྡུག་བསྔལ་ཚང་མ་གདོང་ལེན་རྒྱལ་ལ་བཅོ་ཐུབ་མཁན། དེ་ཟུག་གི་མ་ནི་སྤོབས་པ་ཅན་ཅིག་ད་ང་དང་ཡོད་མཁན་པོ་ཞུ་ནོག་ད། དེ་ཙོགས་སེ་ཡོད་མཁན་ཅིག་ག་དེ་ནི་བྱང་ཆུབ་ཏུ་སེམས་མ་བསྐྱེད་པ་སྐྱེ་བར་བྱེད་པ་གསུངས་པ་མཛད་དེ་འདུག་པ། ད་བྱང་ཆུབ་པའི་སེམས་མ་ནི་ཁོ་བ་ད་དེ་ཟུག་གི་ནུས་པ་ཡོད་ད་ནའང་ཡང་ང་དང་བྱང་ཆུབ་པའི་སེམས་ཟེར་མཁན་པོ་སྐྱེ་ཅེས་སི་ངེས་པ་མ་ནི་མེད་དེ་ནོག་པ་ལེ། ནུས་པ་ཡོད་དེ་ནའང་བྱང་ཆུབ་པའི་སེམས་མ་སྐྱེ་མཁན་ཙམ་དགོས་སྐོར་ཡོད་དེ་ནོག། སོང་པ་སང་དེ་ཙོགས་པ་དེ་ནི་ང་དང་སྐྱེས་བུ་ནུས་པ་ཆེན་མོ་ཅན་ཅིག་ཡིན་ནའང་བྱང་ཆུབ་པ་དེ་ནི་ང་དང་སེམས་མ་བསྐྱེད་མཁན་པོ་སྐྱེ་ཅེས་སི་ཕི་ཡ་ཅི་དགོས་ས་ནོག་ཞུ་ན་དད་པ་ལ་བརྟེན་ཏེ་འབྱུང་བ་ཡིན་ནོ་ཟེར་ཏེ་གསུངས་ནོག་ད། འོ་དེ་སོང་པ་སྐྱེས་བུ་རབ་ཡིན་ན་ཡང་དད་པ་ལ་བརྟེན་ཏེ་མེད་ནི་ད་བྱང་ཆུབ་པའི་སེམས་ཟེར་མཁན་པོ་སྐྱེ་ཐུབ་པ་མ་ནོག་ཧེ་ཟེར་ཏེ་གསུངས་ཡོད་ཀྱག་ཅིག་སྐྱོད་ད། མི་ཁོམ་པ་རྣམས་སྤོང་བ་ཡིན་ཟེར་ཏེ་གསུངས་པ་མཛད་དེ་འདུག་པ། ད་སོང་པ་སང་ནི་གཉིས་པའོ་ང་དང་དག་ས་མི་ཁོམ་པའི་གནས་བརྒྱད་ཡོད་དེ་ནོག་པ། འོ་དེ་ནི་དམྱལ་བ་ཡི་དྭགས་དུད་འགྲོ་དང་། ཀླ་ཀློ་ཚེ་རིང་ལྷ་དང་ནི། ལོག་ལྟ་སངས་རྒྱས་ཀྱིས་སྟོང་པ། ལྐུགས་པ་འདི་དང་མི་ཁོམ་བརྒྱད་ཟེར་ཏེ་གསུངས་པ་མཛད་མཁན་ནི་མི་ཁོམ་པའི་གནས་བརྒྱད་དེ་ནང་དེ་ནི་མགོ་མ་ང་དང་སྤོང་དགོས་ཤེས་ཅན་པོ་ག་བའི་ཁ་ནས་ཡོང་ཀྱག་ཞུ་ན། ད་ང་དང་བསམ་པའོ། དེ་ནས་དད་པ་ལ་བརྟེན་ཏེ་མ་ནས་སྤོང་ཐུབ་ཅེས་ཅན་ནི་བསམ་པ་ཡོང་བ་མ་ནོག་ཞུ་ནོག། ད་མི་ཁོམ་པའི་གནས་བརྒྱད་ལ་བྲལ་ཅེས་སི་ཕི་ཡང་དད་པ་ཟེར་མཁན་པོ་མེད་ཀ་མེད་དགོས་ས་ནོག་ཟེར་ཏེ་ན་ག་གཉིས། ད་དེས་དེ་ནི་དབང་པོ་རྣོ་ཞིང་གསལ་བ་ཡིན་ཟེར་ཏེ་གསུངས་པ་མཛད་དེ་འདུག་པ། ད་དབང་པོ་རྣོ་ཞིང་གསལ་ཞུ་ན་མཉམ་པོ་ཅིའི་དབང་པོ་རྣོན་པོ་ཆ་དགོས་ཟེར་ཀྱག་ཞུ་ན། དེ་ནི་ག་བོ་ང་དང་སྒྲུབ་དགོས་ཤེས་ཅན་ནི་དགེ་བ། ལག་ལེན་ནི་ཚིར་ཀ་བོ་ནི་ཁ་ཁྱོང་དགོས་ཤེས་ཅན་ནི་ལམ་བཟང་པོ། དེ་ནི་ང་དང་སྒྲུབ་མི་དགོས་ཤེས་ཅན་ནི་མི་དགེ་བ། ལག་ལེན་ནི་ཚིར་ཀ་བོ་ནི་ཁ་ཐག་རིང་མོ་ནང་ནས་རིང་མོ་བོར་དགོས་ཤེས་ཅན་ནི། དེ་ནི་ང་དང་བཙོག་པོ་ངན་པའི་རིགས་པོ་ཚང་མ་ཧ་གོ་ཐུབ་ཅེས་ཅན་ཞུ་ནོག། ད་དེ་ཙོགས་སེ་དེ་ནི་ང་དང་དབང་པོ་ག་བོ་ཁྱེར་ཏེ་ན་རང་ངི་བདེན་པའི་ཁོ་རང་རྒྱུས་ཆ་ཐུབ་མཁན་ནི། དེ་བོ་དེ་ནི་ང་དང་མ་གསལ་པོ་ཆ་ཐུབ་པའི་ཞུ་ནོག། རྣོ་ཞིང་ཞུ་ན་མ་དབང་པོ་ཚང་མ་རེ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 ་དོན་དག་རེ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 ་དགོས་པ་རེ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 ་རྒྱུ་མཚན་རེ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 ་འོ་དེ་ཚང་མ་རེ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 ་ནི་ང་དང་ཧ་གོ་ཐུབ་མཁན། འོ་དེ་ཙོགས་སེ་དབང་པོ་གསལ་པོ་རྣོན་པོ་ཆ་ཐུབ་ཅེས་ཅན་པོ་ཡང་ག་བོ་ལ་བརྟེན་ནས་བྱུང་བ་ཀྱག་ཞུ་ན་དད་པ་ལ་བརྟེན་ནས་བྱུང་བ་ནོག། འོ་གསུངས་པ་སང་དབང་པོ་རྣོ་ཞིང་གསལ་བ་ཡིན་ཞུ་ཀྱག། ད་དེའི་སྟེང་ནས་ཚུལ་ཁྲིམས་མི་ཉམས་པ་ཡིན་གསུངས་པ་མཛད་དེ་འདུག་པ། ཚུལ་ཁྲིམས་མི་ཉམས་པ་ཞུ་ན་མཉམ་པོ་ད་ང་དང་བསླབ་བྱ་མ་མང་པོ་ཞིག་ཡོད་དེ་ནོག་པ། ནས་སངས་རྒྱས་སི་གསུངས་པ་མཛད་མཁན་ནི་བསླབ་པ་དེ་ནས་དཔེར་ན་ང་དང་སོར་མོ་ཕྲེང་བ་བསྡམས་མཁན་ནི་མདོ་ནས་ན་དེ་ནས་ག་ཟུག་སྡིག་པ་ཅི་ཡང་མི་བྱ་ཞིང་དགེ་བ་ཕུན་སུམ་ཚོགས་པར་བྱ། དེ་ནས་སངས་རྒྱས་ཐམས་ཅད་ཀྱིས་འདུལ་བ་བསྡུས་ཏེ་བསྟན་པ་ཡིན་གསུངས་པ་མཛད་དེ་འདུག་པ། རང་གི་སེམས་ནི་ཡོངས་སུ་འདུལ། དེ་ནས་སངས་རྒྱས་ཐམས་ཅད་ཀྱིས་འདུལ་བ་བསྡུས་ཏེ་བསྟན་པ་ཡིན་གསུངས་པ་མཛད་དེ། ད་དོན་དག་གཙོ་བོ་ད་ང་དང་དགེ་སྡིག་གཉིས་ཀའི་ནང་ད་ཁྲིམས་པོ་ཚང་མ་དེ་ནས་ཁ་དེ་ནས་ཕར་བ་ཀྱག་ཁ་རྒྱལ་ལ་ཞིག་དགེ་བ་ཞིག་ག་ཟུག་ཞིག་ཡིན་ནའང་དེ་བོ་ཉེ་ཞ་རང་སུ་ཚང་མས་ཅོ་དགོས་ཤེས་ཅན་ཅིག་ཡིན་ནོག། སྡིག་པ་མི་དགེ་བ་ཟེར་མཁན་པོ་ཉེ་ཞ་རང་སུ་ཚང་མས་ཅོ་མི་དགོས་ཤེས་ཅན་ཅིག་ཡིན་ནོག་ཧེ། དེ་མ་ནི་ང་དང་ད་ཅི་ཆོག་ག་རེ་དགེ་བའི་ཚེར་ཁའི་ཁ་ཡོང་ན་མེད་ཀ་མེད་ད་ཅིག་ན་བཟའ་དམར་པོ་བསྣམས་ཏེ་ཅི་ཆོག་ང་དང་གྲྭ་པ་བླ་མ་འོ་ནས་དེ་ང་དང་ཅི་ཆོག་ཚེར་ཁ་འོ་ནས་ཁ་ཡོང་མཁན་ཅིག་གི་མ་ནི་ང་ཞ་མི་སྐྱ་ཡིན་ང་ཞ་ཅི་ཅོ་ཅོ་ཡིན་ཟེར་ཅེས་དེ་ཟུག་མ་ནི་མེད་དེ་ནོག། སྐྱོ་ད་ཅི་ཡ་ཞུ་ན་གྲྭ་པ་བླ་མ་མ་ནི་བདེ་བ་དགོས་ས་མི་རུ་བ། གྲྭ་པ་བླ་མ་མ་ནི་སྐྱིད་པོ་དགོས་ས་མི་རུ་བ། གྲྭ་པ་བླ་མ་མ་ནི་ཆོས་སྒྲུབ་མི་ཆོག་ཅེས་ཅན་ཅིག་ཡིན་ནོག་བ་ཟེར་ན་དེ་ཟུག་མ་ནི་མེད་ནོག། སྐྱིད་པོ་དགོས་ས་ན་ཁྱེ་ཞ་ཚང་མ་སྐྱིད་པོ་ཅོས། ཁྱེ་ཞ་རང་སང་ཁྲིམས་སྲུང་། ཁྱེ་ཞ་འོ་ནི་སང་དེ་ནས་བདེན་པའི་ང་དང་སྡོམ་པ་སྲུང་། ཁྱེ་ཞ་འོ་ནི་སང་ཨི་ཆོས་སི་ཚིར་ཀ་འོ་ནི་ཁ་ཡོང་ཟེར་ཏེ་ད་གསུངས་པ་སང་སུ་ཞིག་ཡིན་ནའང་ཚང་མའི་ཕི་ཡ་དེ་ནི་ག་ཟུག་ང་དང་ཅོ་མི་ཆོག་ཅེས་ཟེར་ནའང་ཅོ་ན་ཉེས་པ་ཐག་ཆོད་དེ་ཡོང་ཅེས་ནོག་མ་ནི། འོ་ད་དེ་ནི་མི་སྐྱའི་ཅོ་ན་ཉེས་པ་མི་ཡོང་ཅེས་ཤེ་ན་གྲྭ་པ་བླ་མའི་ཅོ་དང་ན་ཉེས་པ་ཡོང་ཅེས་ཅན་དེ་ཟུག་མ་ནི་མེན་ཀྱང་ཅོ། དེ་ན་གཙོ་བོ་ཆོས་པོ་གྲྭ་པ་བླ་མས་སྒྲུབ་པ་ན་མཉམ་པོ་མ་ནུས་པ་ཆེན་མོ་ཅན་བྱིན་རླབས་ཆེན་མོ་འཇུག་འོང་ཅེས་ཅན་ཅིག་ནང་། མི་སྐྱ་འོ་ནི་སྒྲུབ་ན་བྱིན་རླབས་མི་ཐོབ་ཅེས་ཤིག་དེ་ཟུག་ཤིག་ཡིན་ཀྱག་ཞུ་ན་དེ་ཟུག་ཤིག་ཡང་མ་ནི་མེན་ཀྱག། སོང་པ་སང་ན་སུ་ཚང་མས་ང་དང་ཅོ་ན་དགེ་བ་འདྲ་འདྲ། སུ་ཚང་མས་ཅོ་ན་སྡིག་པ་འདྲ་འདྲ་ཕོག་ཅེས་ཅན་ཅིག་ཡིན་པ་སང་འོ་ད་དེ་ནི་ང་དང་ད་གཙོ་བོ་དེ་ཙོགས་སེ་ཁྲིམས་མི་བསླབ་བྱ་བོ་དེ་འགྱུར་ཏེ་ཡོད་དེ་ནོག། དེ་ཙོགས་སེ་བསླབ་བྱ་ཙམ་ཞིག་ཡོད་ནའང་དེ་བསླབ་བྱ་ཚང་མ་ཁྱེར་ཏེ་ན་མི་ཉམས་ཅེས་སི་ཕི་ཡ་ཞུ་ནོག། ད་བསླབ་བྱ་ང་དང་ཙམ་ཞིག་སལ་ཏེ་མེད་འགྲོ། དེ་ནི་དེ་ཙོགས་བསླབ་བྱ་མི་ཉམས་ཅེས་སི་ཕི་ཡ་ཅི་དགོས་ས་ནོག་ཟེར་ན་དད་པ་ལ་རག་ལས་ཏེ་ཡིན་ནོག། ད་དད་པ་དགོས་ས་ནོག་གསུངས་ཀྱག། ད་དེའི་སྟེང་ནས་ཉོན་མོངས་པ་འཇིལ་བ་ཡིན་ཟེར་ཏེ་གསུངས་ཟེར་ཏེ་འདུག། ད་དེ་ན་རང་ཡིན་ནོག། ཀ་བོ་ཁྱེར་ཏེ་ན་ཁྲིམས་པོ་རྒྱལ་ལ་ཞིག་སྲུང་ཐུབ་སྟེ། དེ་ནི་ང་དང་ཚིར་ཀ་འོ་ནི་ཁ་རྒྱལ་ལ་ཅོས་ཏེ་ཡུན་རིང་མོ་ན་རིང་མོ་ང་དང་ལག་ལེན་ནི་ཁ་ཁྱོང་ཐུབ་པས་ན་ཉོན་མོངས་པ་ཟེར་མཁན་པོ་རང་བཞིན་ནི་ཁོ་རང་འཇིལ་བའམ་ཡང་ན་རང་བཞིན་ནི་ཁོ་རང་མེད་མཁན་ཆ་ཐུབ་པ་ནོག། ཉོན་མོངས་ཟེར་མཁན་པོ་རང་བཞིན་ནི་ཞི་ཐུབ་པ་ནོག། ཉོན་མོངས་ཟེར་མཁན་པོ་ཁོའི་དབང་རང་བཞིན་ནི་ཁོ་རང་འགྱུར་མ་ཐུབ་པ་མ་ནོག། ཅི་ཡ་ཞུ་ན་ཁོའི་གཉེན་པོ་ཁོ་ང་རང་རང་བསྟེན་ཏེ་ཡོད་དེ་ནོག་ལེ། འོ་དེ་སོང་པ་ཟེར་ན་ད་དེ་ཙོགས་གཉེན་པོ་བསྟེན་ཅེས་སི་ཕི་ཡ་ཉོན་མོངས་འཇིལ་ཐུབ་ཅེས་སི་ཕི་ཡང་ཅི་དགོས་ས་ནོག་ཞུ་ན་དད་པ་ལ་བརྟེན་ཏེ་ཡོང་ང་ནོག། ཙམ་ཞིག་དད་པ་ནང་འབྲེལ་ཡོད་མཁན་ནི་ཆོས་དགེ་བ་ཞིག་ཅོས་ན་དེ་བས་རྗེས་སུ་ཉོན་མོངས་པའི་ནུས་པ་ཚང་མ་མེད་མཁན་ཅོ་ཐུབ་པ་ནོག་ཟེར་ཏེ་གསུངས་ཡོད་ཀྱག། ད་དེས་དེ་ནི་བདུད་ཀྱི་སྤྱོད་ཡུལ་ལས་འདའ་བ་གསུངས་པ་མཛད་དེ་འདུག་པ། ད་དེ་ན་ནོག་བདུད་ཟེར་མཁན་པོ་དམིགས་བསལ་མེད་ཀྱག། ད་ཉོན་མོངས་པའི་བདུད་པོ་ཁོ་རང་གྱུར་ཏེ་ཡོད་དེ་ནོག། དེ་ཙོགས་སེ་ཉོན་མོངས་པའི་བདུད་པོ་ཁྱེར་ཏེ་ན་འོ་ད་དེ་ནི་ཀ་ཟུག་ཁྱེར་ཏེ་བདུད་དེ་བོ་རང་དབང་འགྱུར་ར་མ་ནོག་ཞུ་ནོག་ད། ཉོན་མོངས་པའི་རང་དབང་མ་ནེ་འགྱུར་ར་མ་ནོག། ཉོན་མོངས་པ་ཚང་མ་ཁོ་རང་མེད་མཁན་ཅོ་ཐུབ་བ་ནོག། དེ་ཡིན་པ་སང་ད་ཉོན་མོངས་པའི་ཁ་ཟུག་གང་བྱུང་མང་བྱུང་ཅོ་ཏང་ཆ་ཅེས་ནང་ཉོན་མོངས་པའི་དེ་ནི་ང་དང་གཞན་དབང་ཤོར་ཆ་ཅེས་ཅན་ཅིག་ཡིན་ནོག་ཟེར་ན་མ་ནེ་མེད་ནོག། དེ་ཉོན་མོངས་པའི་གཞན་དབང་ཤོར་མི་ཐུབ་ཅན་ཅན་མ་ཚོ་ཀ་བའི་གཞན་སྟེ་ཡོངས་ཏེ་ནོག་ཟེར་ན་དད་པ་ལ་བརྟེན་ཏེ་རག་ལས་ཏེ་ཡོངས་ཏེ་ནོག། ད་དེ་དེ་ནི་ཐར་པའི་ལམ་རྙེད་པར་འགྱུར་བ་ཟེར་ཏེ་གསུངས་པ་ཟེར་ཏེ་འདུག་པ། ད་གསུངས་པ་སང་ད་ཐར་པའི་ལམ་ཐོབ་ཅེས་སི་ཕི་ཡ་ཉོན་མོངས་སྤང་དགོས་ས་ནོག། ད་ཉོན་མོངས་སྤང་ཅེས་སི་ཕི་ཡ་དེ་ནི་གོ་མ་ང་དང་མཆོག་གསུམ་ལ་སྐྱབས་འགྲོ་སོང་བ་དེ་ནི་བརྟེན་ཏེ་དེ་ནི་ང་དང་དད་པ་ཡོང་དགོས་ཡོང་འདུག་པ། ད་དད་པའང་དེ་བོ་ལ་བརྟེན་ཏེ་ཡོང་པ་སང་དེ་ལ་བརྟེན་ཏེ་དེ་ནི་ང་དང་ཉོན་མོངས་པའང་དེ་ནི་རིམ་པས་རིམ་པས་བཅོས་སེ་སྤོང་དགོས་ས་ནོག་པ། རིམ་པས་བཅོས་སེ་སྤངས་ཏེ་དེ་ནི་ང་དང་ཉན་རང་གི་གོ་འཕང་རྫོགས་ཤིག་ཐོབ་པ་ནང་གཙོ་བོ་དེ་ནི་ང་དང་ཐར་པ་ལ་གེགས་བཅོ་མཁན་ནི་སྒྲིབ་པ་བོ་སྤངས་ཏེ་དེ་བོའི་ཁ་ནས་འཁོར་བ་ལས་ཐར་ཐུབ་ཅེས་ཅན་ནི་ཐར་པ་ཐོབ་པ་ནོག་པ་ལེ། དེའི་ཁ་ནས་དེ་ནི་གཙོ་བོ་སངས་རྒྱས་སི་གོ་འཕང་རིན་པོ་ཆེ་སྒྲིབ་མཁན་ནི་སྒྲིབ་པ་བོ་སྤངས་ཏེ་དེ་ནི་ཐམས་ཅད་མཁྱེན་པའི་གོ་འཕང་ཟེར་མཁན་པོ་ཐོབ་པ་ནོག་པ་ལེ། གསུངས་པ་སང་ན་དེ་ཙོགས་སུ་ཐར་པ་དང་ཐམས་ཅད་མཁྱེན་པའི་ལམ་ཐོབ་ཅེས་པོ་ཁོ་རང་ཅི་ལ་བརྟེན་ཏེ་བྱུང་བ་ནོག་ཟེར་ན་གཙོ་བོ་དད་པ་ལ་བརྟེན་ཏེ་བྱུང་བ་ནོག། འོ་དད་པ་ལ་བརྟེན་ཏེ་དེ་ནི་ང་དང་ཆོས་ལ་ཐོས་བསམ་སྒོམ་གསུམ་བཅོས་ཏེ་དེ་བོའི་ཁ་ནས་ཉོན་མོངས་ཚང་མ་སྤང་ཐུབ། དེ་བོའི་ཁ་ནས་ད་ཐར་པའི་གོ་འཕང་ཟེར་མཁན་པོ་ཚང་མ་ཐོབ་ཐུབ་པ་ནོག་གསུངས་ནོག། དགེ་བ་རྒྱ་ཆེན་པོ་གསོག་པ་ཟེར། ད་དེ་ནས་དེ་སང་ཚ་ལག་པའི་ཅི་དགོས་ཟེར་ན་ད་ང་དང་འཁོར་བ་ནས་ཐར་ཐུབ། ངན་སོང་ནས་ཐར་ཐུབ་ཧ། སྡུག་བསྔལ་ནས་ཚང་མ་མེད་མཁན་བཅོ་ཐུབ་འདུག། ད་དེ་སང་དགེ་བ་ཚ་ལག་པ་ཞིག་ཅི་བཅོ་དགོས་ཟེར་ན་ད་འོ་དེ་གསུངས་པ་སང་དགེ་བ་དེ་སང་ཚ་ལག་པ་ཞིག་བཅོ་ཅེས་ཅང་གང་མེད་དེ་ནོག། དགེ་བ་མ་རྒྱ་ཆེན་མོ་ཞིག་བསགས་ཏེ་ནོག། དེ་དགེ་བ་རྒྱ་ཆེན་མོ་བསགས་ཅེས་པོའང་ཅི་ལ་བརྟེན་ཏེ་བྱུང་སྟེ་ནོག་ཟེར་ན་དད་པ་ལ་བརྟེན་ཏེ་བྱུང་བ་ནོག་ཟེར་གསུངས་ནོག་ད། ང་དང་རང་ཚང་མ་ཆོས་དགེ་བ་མང་པོ་ཞིག་སྒྲུབ་པ་ནོག་པ། ཡིན་ན་ཡང་གཙོ་བོ་དད་པ་བོ་མེད་ན་ཡོང་བ་མ་ནོག་པ། འོ་དེ་གསུངས་པ་སང་ན་དད་པ་རྒྱལ་ལ་ཞིག་ཡོང་ཅེས་སི་ཕི་ཡ་ང་དང་ཆོས་རྒྱལ་ལ་ཤེས་དགོས་ས་ཀྱག། ཆོས་སི་དོན་དག་ཚང་མ་རྒྱལ་ལ་ཆོས་སི་མཁྱེན་དགོས་ས་ཀྱག་ཧ། དོན་དག་ཚང་མ་རྒྱལ་ལ་ཆོས་སི་མཁྱེན་ཏེ་དེ་ནི་ང་དང་ཐོབ་མཁན་ནི་དད་པ་བོ་དེ་ནི་བདེན་པའི་དད་པ་བརྟན་པོ་ཅན་ནི་དད་པ། འགྱུར་བ་མེད་པའི་དད་པ། ནུས་པ་ཅན་ནི་དད་པ། བྱིན་རླབས་ཅན་ནི་དད་པ། འོ་དེ་བོ་གྱུར་ཏེ་ཡོད་དེ་ནོག། ད་དེ་གསུངས་པ་སང་ད་དེ་ལ་བརྟེན་ཏེ་དེ་ནི་ང་དང་དགེ་བ་རྒྱ་ཆེན་མོ་ཞིག་བསགས་ཐུབ་པའི་ཀྱང་འཇུག། དེ་ནས་སངས་རྒྱས་མང་པོ་མཐོང་བ་ཟེར། ད་བདེན་པའི་ད་ང་དང་སངས་རྒྱས་མང་པོ་མཐོང་བ་ཡིན་སོང་ན་མཉམ་པོ་ད་རང་ཡིན་སེམས་མི་ཁ་ཡོད་མཁན་ནི་སྡིག་སྒྲིབ་པོ་ཚང་མ་སྦྱང་སྦྱང་ཆ་ན་མཉམ་པོ་དེ་ནི་སངས་རྒྱས་སི་ཞལ་མཇལ། སངས་རྒྱས་སི་གསུང་ཐོས། འོ་དེ་ཟུག་གི་དེ་ནི་ང་དང་མ་མི་ཁ་ཅིག་ཡོང་འདུག་སོ། དེ་ཅན་ཁ་ཅིག་ག་བདེན་པའི་ང་དང་ཡིན་ན་མི་ཚེ་བའི་ཁ་ཆོས་དགེ་བ་རྒྱལ་ལ་ཞིག་སྒྲུབ་ཐུབ་ན་མཉམ་པོ་ཁོ་བ་དེ་ནི་ང་དང་ད་དེ་ཙོགས་པའི་དེ་ནི་ང་དང་རང་ཡང་སེམས་པོ་དག་པའི་དེ་ནི་སྣང་བ་མང་པོ་མང་པོ་ཞིག་ང་དང་ཤར་ཅེས་ཅན་ཡོད་དེ་ནོག་པ། འོ་དེ་ཟུག་སོང་པ་སང་ནི་ད་སངས་རྒྱས་མང་པོ་ཞལ་མཇལ་ཅེས་སང་གསུང་ཐོས་ཅེས་དེ་ཚང་མ་ཅི་བཞག་སྟེ་ནོག། ང་དང་རང་སྡིག་སྒྲིབ་མ་མང་པོ་བསགས་ཏེ་ཡོད་མཁན་པའི་བཞག་སྟེ་ཡོངས་ཏེ་ནོག་པ་ལེ། དཔེར་ན་ང་དང་དག་ས་ཅི་ཞོག་ག་རེ། དགེ་སློང་མ་དཔལ་མོའི་རྣམ་ཐར་ཀུན་ནི་ནང་ཡོང་འདུག་པ། དགེ་སློང་མ་དཔལ་མོས་དེ་ནི་མ་ནི་འཕགས་པ་སྤྱན་རས་གཟིགས་མ་མང་པོ་ཡུན་རིང་མོའི་ནང་གོ་བསྒྲུབས་ཏེ་དེ་ནི་མ་ནི་ད་མ་ནི་བསྒྲུབས་ཏེ་བསྒྲུབས་ཏེ་བསྒྲུབས་ཏེ་མ་ནི་མ་མཇལ་བ་སང་ན་དེ་ནི་ཁོང་པ་ནི་ཞག་ཞིག་འཕགས་པ་སྤྱན་རས་གཟིགས་དངོས་སུ་ཕྱག་སྟོང་སྤྱན་སྟོང་མཇལ་ལ་ན་མཉམ་པོ་དེ་ནི་ཁོང་ད་མ་ནི་ཞུས་ཀྱག་ཧ། དགེ་སློང་མ་དཔལ་མོས་མ་ཉེ་རང་ཀ་ཟུག་ཞིག་མ་ནི་ང་ཉེ་རང་ཕི་ཡ་ཙམ་ཞིག་མ་ནི་སོག་ལ་སྨོན་ལམ་བཏབ་སྟེ་མ་ནི་ཨི་ཙམ་མ་ནི་འབད་བརྩོན་ཆེན་མོ་ཞིག་བཅོས་ཟིན་ཧ། ང་གཟུགས་པོ་ཡང་མ་ནི་ཟུར་མོ་ཡོང་ས་མ་ནི་པད་མ་ནི་མཛེ་ན་དེ་དེ་ཟུར་མོ་ཙོག་པོ་ཡོང་ས་མ་ནི་ལང་ང་ཉན་ན་མེད་པིན། དེ་དུས་པས་ནའང་ངས་ཉེ་རང་དད་པ་བཅོ་ཅེས་དང་ཉེ་རང་སོག་ལ་སྨོན་ལམ་བཏབ་ཅེས་པོ་ཚང་མ་ཚེར་ཁ་ཚང་མ་མ་ནི་མ་བོར་ར་བཅོས་པིན། ན་ཉེ་རང་མ་ནི་དེ་རིང་མ་ནི་ང་ཉེ་རང་ཞལ་ཅིག་མ་བསྟན་ཟེར་ཏེ་དེ་ནི་དེ་ཟུག་ཞུ་ན་མཉམ་པོ། འོ་དེ་ནི་འཕགས་པ་སྤྱན་རས་གཟིགས་ཕྱག་སྟོང་སྤྱན་སྟོང་གསུང་བྱོན་ཏེ། ང་དེ་ནི་ཁྱེད་རང་ན་མཉམ་པོ་དེ་རིང་གཅིག་པོ་ངས་ཡོངས་སེ་མེན། མ་གོ་མ་གོ་མ་ནི་ཕར་ལ་ཁྱེད་རང་དེ་ཟུར་མོ་ཆེན་མོ་ཡོང་ཟེར་ན་ང་ཡོད་པིན་མཉམ་པོ། འོ་དེ་ནི་ཁྱེད་རང་ལྡན་ཆ་སེ་མེན་ན་ཁྱེད་རང་ལྟོས་སང་ངའི་དེ་ནི་ཨི་གོས་ལ་ཁ་གོས་ལྟོས་མཁན་ཁྱེད་རི་དེ་སྣབས་ལུད་འཕང་མཁན་ཚང་མ་ངའི་ལྟོ་ཨི་ཚང་མ་གོས་ལྟོས་མཁན་ལྟོས་སང་ཟེར་ཏེ་པ་ལྟ་ན་ཟེར་ཀྱག་ཧ། འོ་ད་དེ་ནི་ཅི་བཞག་སྟེ་ད་ང་མ་མཇལ་ནོག། ཉེ་རང་ང་མཉམ་པོ་ཡོད་ན་ང་ཅི་ཡང་མ་མཇལ་ནོག་ཟེར་ན་ཡང་ཁྱོད་རང་སྡིག་སྒྲིབ་ཤུགས་ཆེན་མོ་ཡོད་མཁན་པའི་བཞག་སྟེ་མ་མཇལ་ལ་ཡིན་ནོག་ཟེར་ཏེ་གསུངས་ཀྱག་ད། རང་སྡིག་སྒྲིབ་ཤུགས་ཆེན་མོ་ཡོད་མཁན་པའི་བཞག་སྟེ་ང་ད་མཇལ་ཐུབ་པ་མེན་ནོག་པ། ད་དེ་རིང་ཁྱོད་རང་སྡིག་སྒྲིབ་ཚང་མ་དག་མཁན་པའི་བཞག་སྟེ་ང་དེ་ནི་ཁྱེད་རང་ང་དང་གཉིས་ཀ་དངོས་སུ་ཁོ་རང་ཐུག་ཅེས་ཅན་ནི་ཁྱོད་རང་མིག་གིས་མཐོང་སྟེ་ནོག། རྣམ་ཅོག་ཚོར་ཏེ་ནོག། ལག་པས་ཐུག་རྒྱུ་བྱུང་སྟེ་ནོག་ཧེ། འོ་དེ་སོང་པ་སང་དེ་ཚང་མ་ཅི་ལ་བརྟེན་ཏེ་བྱུང་ཀྱག་ཞུ་ན་མང་ཆེ་པོ་ང་དང་ ད་སངས་རྒྱས་མང་པོ་ཞལ་མི་མཐོང་ཅེས་པོ་རང་གི་སྡིག་སྒྲིབ་མ་དག་མཁན་པའི་བྱས་ཏེ་ཡོད་ཀྱག། ད་སྡིག་སྒྲིབ་དག་ཅེས་སི་ཕིའ་དད་པ་དགོས་པ་སང་ཨེ་ནི་སངས་རྒྱས་དངོས་སུ་ཞལ་མཐོང་ཐུབ་བ་ནོག། དེའང་དད་པ་ལ་བརྟེན་ཏེ་ཡོང་བ་ནོག་སངས་རྒྱས། ད་དེ་སྟེང་ནས་སངས་རྒྱས་ཀྱིས་བྱིན་གྱིས་རློབ་པ་དང་། ད་སངས་རྒྱས་ཀྱིས་བྱིན་གྱིས་རློབ་ཞུ་ན་ད་ང་དང་བདེན་པའི་ཁོ་བྱིན་རླབས་པོ་དེ་ན་བ་རང་ཡིན་ནོག་པ། དངོས་སུ་མཇལ་ཏེ་དེ་ནས་རང་ན་རང་གི་སེམས་མི་རང་བཞིན་པོ་སངས་རྒྱས་ཡིན་མཁན་ངོ་འཕྲོད་ཅེས་པོ་རང་བྱིན་གྱིས་བརླབས་ཟེར་མཁན་པོ་དེ་བོ་གྱུར་ཏེ་ཡོད་དེ་ནོག་པ། ད་དེ་ཙོགས་སི་བྱིན་གྱིས་བརླབ་ཅེས་སི་ཕིའང་ཁྱེར་ཏེ་ན་ཞལ་དངོས་སུ་མཇལ་ཏེ་བྱིན་གྱིས་བརླབ་ཅེས་སི་འགྲོ་ཅི་དང་ཅི་ཞིག་ན་དེ་ཚང་མ་ཁྱེར་ཏེ་ན་དེ་ནི་གཙོ་བོ་ཅི་ནོག་ཟེར་ན་དད་པ་ལ་བརྟེན་ཏེ་ཡོང་བ་ཡིན་ནོག་ཟེར་ཏེ་གསུངས་ཡོད་ཀྱག། འོ་གསུངས་པ་སང་ང་དང་དག་ས་དེ་བོ་གསུངས་ཡོད་པ་རེད་པ། སངས་རྒྱས་ལ་ཐུགས་རྗེའི་ལྕགས་ཀྱུ་ཡོད་ཀྱང་སེམས་ཅན་ལ་དད་པའི་ཨ་ལོང་མེད་ན་དེ་ནི་མེད་ཐབས་མེད་དེ་ནོག་ཟེར་ཏེ་འོ་དེ་ནོག་ད། ཨ་ལོང་བ་སྐར་ཆས་ཅན་ནི་ལྕགས་ཀྱུ་ཡོད་པ་ཡིན་ན་ཡང་དེ་ནི་ང་དང་ཨ་ལོང་པོ་ཁོ་རང་མེད་ན་དེ་ནི་ཁོའི་ལྕགས་ཀྱུ་གི་ཅང་ཁོ་ཕན་ན་མ་ནོག་པ། འོ།